ပီႈၵျေႃႇၼႃႇ လိူဝ်ပူၼ်ႉၼႃႇလႄႈ ႁဝ်းၶႂ်ႈထၢမ်တွင်းတူၺ်း ပီႈတၢင်ႇၼွင်ႉတၢင်ႇၼမ်ၶႃႈၼႃႇ။ လဝ်ႈၵေႃႈတၢႆ။ ဝၼ်းၶိုၼ်းၼႃႇ ၶႃႈႁဝ်းၵေႃႈ ပေႃးလႆႈမဝ်း ဢူဝ်ႈ ၵွပ်ႈသူဢမ်ႇပႄႇ ယဝ်ႉၼႆၵႂႃႇဝၼ်းတၢင်း ႁႂ်ႈပေႃး ဢဝ်ၼႆ ဢေႈ တၢင်းၸိုင်ႁႃ ပေႃး ႁႂ်ႈမွင်းၵွၼ်ႇ။ ႁိုဝ်ဝႃႈ မိူဝ်ႈၵွၼ်ႇ ၵႃႈၶိုၼ်း ပလၢင်ႇပိူၼ်ႈမႃးတႄႉ ၸၢႆးၶႃႈၵေႃႈ ဢမ်ႇႁူႉၼႃႇ။ တီႈလူႉၵေႃႈ ႁဝ်းၶႃႈဢမ်ႇႁၼ်ၼႃႇ။ ၸၢႆးၶႃႈတႄႉ ၶဝ်ဝႃႈ တီႈၽိတ်းၵေႃႈ ၵူၼ်းဝၢင်းႁၢင်ႈ ၵွႆ ၵွႆဝၢင်းႁၢင်ႈ မၼ်းၶၢဝ်ၼေႃႈ ၸၢႆးၶႃႈ ဢမ်ႇႁူႉဢမ်ႇပွင်ႇ မၢင်ၵေႃႉ ၵေႃႈလႆႈပဵၼ် မိူၼ်ထႅင်ႈၵူၼ်းယွင်ႇ ၽူႈလႆႈၵဵပ်းမွင် မွင်မၢင်ႇ ဢွၵ်ႇၵဵပ်းတီႈၼႃႇ။ ႁဵတ်ႇၽူၼ် ၵွပ်ႈသူ ၸဝ်ႈတၢင်းၸိူဝ်း တၢင်းမိူဝ်းတၢင်းမႃးၼႆႉ ၶဝ်ဝူၼ်ႉဢမ်ႇပွင်ႇ မၢင်ၵေႃႉ ၸႂ်ႈမိူဝ်း မဝ်းယွင်ႇ ၵဝ်မဝ်းၵွပ်ႈၸွမ်းၵၼ် မဝ်းၵွပ်ႈတၢင်း သူလႄႈႁဝ်းႁႂ်ႈ ၵူဝ်ၸေႃႇၸွမ်း ပၢႆႈၼေႃႈ။